ପିଲାମାନେ ଆଜି ଆମେ ସରସ୍ୱତୀ ଶିଶୁ ମନ୍ଦିର ବାର୍ଷିକ ପରୀକ୍ଷା 2025-26 ଆସିଥିବା ଦ୍ୱିତୀୟ ଶ୍ରେଣୀ ଗଣିତ ଲିଖିତ ପ୍ରଶ୍ନ ଆଲୋଚନା କରିବା। ସମୟ ହେଉଛି 2 ଘଣ୍ଟା। ପୂର୍ଣ୍ଣ ସଂଖ୍ୟା 80। 1 ନମ୍ବର ପ୍ରଶ୍ନ, ବନ୍ଦନୀ ମଧ୍ୟରୁ ସମ୍ଭାବ୍ୟ ଉତ୍ତର ବାଛି ଲେଖ। କ ପ୍ରଶ୍ନ ଦେଇଛି ଆୟତ ଘନାକାର ବସ୍ତୁର ଡ୍ୟାଶଟି ଶୀର୍ଷ ଅଛି। ଅପସନ୍ ଦେଇଛି 6ଟି, 8ଟି, 12ଟି ନାହିଁ। ଉତ୍ତର କ'ଣ ହେବ? ଆୟତ ଘନାକାର ବସ୍ତୁର 8ଟି ଶୀର୍ଷ ଅଛି। କେତୋଟି ଶୀର୍ଷ? 8ଟି ଶୀର୍ଷ। ଆମେ ଜାଣିଛନ୍ତି ପିଲାମାନେ ଆୟତ ଘନାକାର ବସ୍ତୁର 8ଟି ଶୀର୍ଷ, 6ଟି ତଳ ଏବଂ 12ଟି ଧାର ଅଛି। ଖ ପ୍ରଶ୍ନ, 40ର 4 ସମାନ ଭାଗରୁ 1 ଭାଗ ଯେ ସଂଖ୍ୟାଟି କେତେ? ଅପସନ୍ ଦେଇଛି 1, 4, 8, 10। ଉତ୍ତର କ'ଣ ହେବ? ଉତ୍ତର 10 ହେବ। ଦେଖ ପିଲାମାନେ 40ର 4 ସମାନ ଭାଗ, ତା ଅର୍ଥ କ'ଣ କରିବା? 40ରେ ଆମେ 4 ହରିଦେବା। 40କୁ ସମାନ 4 ଭାଗ କରିବା ଅର୍ଥ 40ରେ ଆମେ 4 ହରିବା। 4 କେ ପଣିକାରେ 40 ଅଛି, 4 10 40। ଉତ୍ତର କେତେ ହେଲା? 10। 40ର 4 ସମାନ ଭାଗରୁ 1 ଭାଗ ହେଉଛି 10। 2 ନମ୍ବର ପ୍ରଶ୍ନ, ଠିକ୍ ଉକ୍ତି ପାଖରେ ଠିକ୍ ଚିହ୍ନ ଏବଂ ଭୁଲ ଉକ୍ତି ପାଖରେ ଭୁଲ ଚିହ୍ନ ଦିଅ। କ ପ୍ରଶ୍ନ ଦେଇଛି 60 ସଂଖ୍ୟାଟି 10 ଦ୍ୱାରା ବିଭାଜ୍ୟ। ହେଉଛି ଠିକ୍ ଉତ୍ତର, କାରଣ 60 10 ଦ୍ୱାରା ବିଭାଜ୍ୟ ଅଟେ। 10 ଶୁହ 60। ଖ ପ୍ରଶ୍ନ, ଘଣ୍ଟାରେ 12ଟା ସମୟରେ ଘଣ୍ଟା ଘଣ୍ଟା, ମିନିଟ୍ ଘଣ୍ଟା ଓ ସେକେଣ୍ଡ ଘଣ୍ଟା ଏକାଠି ଥାନ୍ତି। ଇଏ ହେଉଛି ଠିକ୍ ଉତ୍ତର। 12ଟା ସମୟରେ ଘଣ୍ଟା ଘଣ୍ଟା, ମିନିଟ୍ ଘଣ୍ଟା ଏବଂ ସେକେଣ୍ଡ ଘଣ୍ଟା ଏକାଠି ଥାନ୍ତି। 3 ନମ୍ବର, ସ୍ତମ୍ଭ ମିଳନ କର। କ ସ୍ତମ୍ଭ ଦେଇଛି ମାର୍ଚ୍ଚ ମାସର ଦିନ ସଂଖ୍ୟା ଏବଂ ଏପ୍ରିଲ ମାସର ଦିନ ସଂଖ୍ୟା। ଖ ସ୍ତମ୍ଭ ଦେଇଛି 30, 31। ମାର୍ଚ୍ଚ ମାସର ଦିନ ସଂଖ୍ୟା କେତେ ପିଲାମାନେ? ମାର୍ଚ୍ଚ ମାସ ହେଉଛି 31 ଦିନିଆ ଏବଂ ଏପ୍ରିଲ ମାସ ହେଉଛି 30 ଦିନିଆ। 4 ନମ୍ବର ପ୍ରଶ୍ନ, ଅଲଗା ସଂଖ୍ୟାଟିକୁ ବାଛିବା। କ ପ୍ରଶ୍ନ ଦେଇଛି 10 ଟଙ୍କିଆ ନୋଟ୍, 20 ଟଙ୍କିଆ ନୋଟ୍, 25 ଟଙ୍କିଆ ନୋଟ୍, 50 ଟଙ୍କିଆ ନୋଟ୍ ମିଳୁଥିବା ଗୋଟିଏ ନୋଟ୍ ଦୃଷ୍ଟିରୁ। ଜାଣିଛନ୍ତି ପିଲାମାନେ 10 ଟଙ୍କିଆ ନୋଟ୍ ବଜାରରେ ମିଳୁଛି, 20 ଟଙ୍କିଆ ନୋଟ୍ ମଧ୍ୟ ମିଳୁଛି, 50 ଟଙ୍କିଆ ନୋଟ୍ ମିଳୁଛି, କିନ୍ତୁ 25 ଟଙ୍କିଆ ନୋଟ୍ ନାହିଁ। ଇଏ ହେଉଛି ଅଲଗା ଉତ୍ତର। ଅଲଗା ସଂଖ୍ୟାଟି କିଏ? ଅଲଗା ହେଉଛି 25 ଟଙ୍କିଆ ନୋଟ୍। ଖ ପ୍ରଶ୍ନ, ଜାନୁଆରୀ, ଫେବୃଆରୀ, ମାର୍ଚ୍ଚ, ଏପ୍ରିଲ କମ୍ ଦିନ ସଂଖ୍ୟା ଦୃଷ୍ଟିରୁ। ଜାନୁଆରୀ ମାସ ଆମର କେତେ ଦିନିଆ ପିଲାମାନେ? ଜାନୁଆରୀ ମାସ ହେଉଛି 31 ଦିନିଆ। ଫେବୃଆରୀ ହେଉଛି 28 ବା 29 ଦିନ। ଅଧିବର୍ଷ ହେଲେ 29 ଦିନ, ନହେଲେ 28 ଦିନ। ମାର୍ଚ୍ଚ ମାସ ହେଲା 31 ଦିନ। ଏପ୍ରିଲ ମାସ ହେଉଛି 30 ଦିନ। ଏଠି କ'ଣ ପିଲାମାନେ ଦେଇଛି? ପ୍ରଶ୍ନ କ'ଣ ଦେଇଛି? କମ୍ ଦିନ ସଂଖ୍ୟା ଦୃଷ୍ଟିରୁ କେଉଁଟା ଅଲଗା? ଫେବୃଆରୀ ମାସ କମ୍ ଦିନ ସଂଖ୍ୟା ଦୃଷ୍ଟିରୁ। ଉତ୍ତର କ'ଣ ହେବ? ଫେବୃଆରୀ। 5 ନମ୍ବର ପ୍ରଶ୍ନ, ଶୂନ୍ୟ ସ୍ଥାନ ପୂରଣ କର। କ ପ୍ରଶ୍ନ ଦେଇଛି 4 କିଗ୍ରା 50 ଗ୍ରାମ ସମାନ ଡ୍ୟାସ୍ ଗ୍ରାମ। ଆମେ ଜାଣିଛନ୍ତି ପିଲାମାନେ 1 କିଲୋଗ୍ରାମ ହେଉଛି 1000 ଗ୍ରାମ। 1 କିଗ୍ରା କେତେ? 1 କିଗ୍ରା ହେଉଛି 1000 ଗ୍ରାମ। 1 କିଗ୍ରା ଯଦି 1000 ଗ୍ରାମ ହେଲା, 4 କିଗ୍ରା କେତେ ହେବ? 4 କିଗ୍ରା 4000 ଗ୍ରାମ ହେବ ନା ନାହିଁ? 4 କିଗ୍ରା 1000 ଗୁଣନ 4 ସମାନ 4000 ଗ୍ରାମ। ପ୍ରଶ୍ନ କ'ଣ ଦେଇଛି? 4 କିଗ୍ରା 50 ଗ୍ରାମ, ତା ଅର୍ଥ 4000 ଗ୍ରାମ ଯୁକ୍ତ 50 ଗ୍ରାମ ମିଶିଲେ କେତେ ହେବ? 4050 ଗ୍ରାମ। 4050 ଗ୍ରାମ। ପ୍ରଶ୍ନ, ଘଣ୍ଟାରେ ଥିବା ସବୁଠାରୁ ଛୋଟ ଏବଂ ମୋଟା କଣ୍ଟାଟି ଡ୍ୟାସ୍ କଣ୍ଟା। ଉତ୍ତରଟି ହେଉଛି ଘଣ୍ଟା କଣ୍ଟା। ଘଣ୍ଟା କଣ୍ଟା। ଘଣ୍ଟାରେ ଥିବା ସବୁଠାରୁ ଛୋଟ ଏବଂ ମୋଟା କଣ୍ଟାଟି ହେଉଛି ଘଣ୍ଟା କଣ୍ଟା। 6 ପ୍ରଶ୍ନ, ଭୁଲ ଥିଲେ ରେଖାଙ୍କିତ ପଦକୁ ବଦଳାଇ ସଂଶୋଧନ କର। କ ପ୍ରଶ୍ନ ଦେଇଛି 1 ଲିଟର ଯେ 100 ମିଲିଲିଟର। ଆମେ ଜାଣିଛନ୍ତି ପିଲାମାନେ 1 ଲିଟର ହେଉଛି 1000 ମିଲିଲିଟର। ଏଠି କ'ଣ ଦେଇଛି? 100 ମିଲିଲିଟର ଦେଇଛି। ଏ ଭୁଲ ଅଛି। ତାକୁ ଆମେ କ'ଣ କରିବା? ଠିକ୍ କରି ଲେଖିବା। କେତେ ହେଲା ଉତ୍ତର? 1 ଲିଟର ହେଉଛି 1000 ମିଲିଲିଟର। ହେଉଛି ଠିକ୍ ଉତ୍ତର। ଖ ପ୍ରଶ୍ନ, 1 ମିଟର 50 ସେଣ୍ଟିମିଟର ଯେ 150 ସେଣ୍ଟିମିଟର। ଏହା ଠିକ୍ ନା ଭୁଲ? ଏହା ହେଉଛି ଠିକ୍। 1 ମିଟର ହେଉଛି 100 ସେଣ୍ଟିମିଟର। 100 ସେଣ୍ଟିମିଟର ଯୁକ୍ତ 50 ମିଶିଲେ କେତେ ହେଲା? 150 ସେଣ୍ଟିମିଟର। ଇଏ ହେଉଛି ଠିକ୍। 7 ପ୍ରଶ୍ନ, ସଂକ୍ଷିପ୍ତ ଉତ୍ତର ଲେଖ। କ ପ୍ରଶ୍ନ ଦେଇଛି 60 ହରଣ 10 ଯୁକ୍ତ 4 ହରଣ 2 ସମାନ କେତେ? ପ୍ରଥମେ କ'ଣ କରିବା ପିଲାମାନେ?
जानते हगुमिफे आगे हरण काम करवा तापर गुणन तापर मिश्रण तापर फेड़ान काम करवा ये हरण काम आम आगे करवा 60 10 हेल्ले के हम 10 पुणे 60 अच्छी 10 16 60 से हीपरी ये 4 आम 2 हरवा 2 को पुणे 4 अच्छी 2 2 4 भागफल के 2 है तेणु ये 6 युक्त चिन्ह अच्छी ना नहीं युक्त देवा 6 युक्त 2 मिसला के 8 उत्तर के उत्तर हूँ 8। ख प्रश्न 2टी 500 ग्राम बटकरा हेले केते किलोग्राम हम जानते पिला माने 2टी 500 ग्राम बटकरा 500 ग्राम बटकरा पुणी आउटे 500 ग्राम बटकरा मिसले के 5 5 मिसले के 1000 1000 ग्राम बटकरा 1000 ग्राम बटकरा जे 1 किलोग्राम बटकरा उत्तर कौन है उत्तर हूँ 2टी 500 ग्राम बटकरा हेले 1 किलोग्राम हेब। 8 प्रश्न एक पद प्रकाश कर क प्रश्न देखिए जो घनाकार वस्तुर दैर्घ्य प्रस्थ एवं उच्चता समान तार आकृति कौन कहती तार आकृति हूँ समघन समघन। ख प्रश्न जो इंग्राजी वर्षर दिन संख्या 366 कौन कहती कहते अधिवर्ष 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 फेब्रुआरी मास 29 दिन हुए। 9 प्रश्न जेकोसी 6 प्रश्नर उत्तर दियो क प्रश्न देती उत्तर कर 6 दशा 6 दशा के 6 आम 10 गुण दबा 6 दशा के 6 दशा हूँ 60 ये कौन केते नुआ 63 अर्थ कहाँ नुआ 63 मैं कौन कर 63 रे 9 हरिदेवा 9 7 63 उत्तर के 7 7 नुआ हो 63 उत्तर कौन 7 नुआ 63 8 गुणन 8 8 8 गुण के 28 के 28 हूँ 64 9 रो 5 गुण के अर्थ 9 आम 5 गुणा 9 गुणन 5 9 5 के 45 9 रो 5 गुण हूँ 45 ये देख पे कौन देखिए 10 गुणन 3 समान 5 गुणन के देख पे 10 3 गुण के 10 3 30 और मूल्य के 30 ये के अच्छी 5 के गुण से 30 हम कारण सामान चिन्ह अच्छी आर मूल्य जहाँ हम आर मूल्य से हम तेना 5 के गुण 30 हम कौन करवा 30 रे 5 हरिदेवा के 6 उत्तर के 6 10 रे 3 गुणा जहाँ 5 रे 6 गुणा ताहा। ख प्रश्न शून्य स्थान पूरण कर 20 टंका युक्त 10 टंका समान केते टंका देख पे मैंने 20 टंकार आम 10 टंका जोग करवा 20 टंकार आम 10 टंका जोग करवा 0 0 जोग कले के 0 2 रे 1 जोग कले के 3 के 30 तेना 20 टंका युक्त 10 टंका समान के 30 टंका। तापर देखिए पे मैंने 300 टंका युक्त 20 टंका समान केते टंका 300 रे 20 जोग कले के हम 300 रे 20 जोग कले 320 टंका हम 320 टंका से हीपरी 50 टंका युक्त 40 टंका युक्त 10 टंका समान केते टंका 50 रे 40 जोग कले के 90 90 रे 10 जोग के 100 तो 50 टंका युक्त 40 टंका युक्त 10 टंका मिसिले आम 100 टंका हम। तापर प्रश्न 300 टंका युक्त 30 टंका युक्त 3 टंका समान केते टंका देख पे मैंने 300 रे 30 जोग करवा एवं से 3 जोग करवा केते 3 0 जोग कले से 3 0 जोग कले से 3 हम 3 0 जोग कले 3 हम 3 3 बुल पड़ा के 333 टंका उत्तर के सॉरी 333 टंका। देखा 400 टंका युक्त 300 टंका युक्त 200 टंका 400 300 जोग कले 700 टंका युक्त 200 मिसीज 700 200 मिसले के 900 टंका उत्तर के 900 टंका 900 टंका। ग प्रश्न समय
11ଟା 15 ମିନିଟ୍ 30 ସେକେଣ୍ଡକୁ ଘଣ୍ଟା ଚିତ୍ର ମାଧ୍ୟମରେ ଦର୍ଶାଅ। ଗୋଟେ ଗୋଲ କରିଦେବା। ମୁଁ ଚୁଡ଼ିରେ ଗୋଲ କରିଦେଲି। ବର୍ତ୍ତମାନ ତା ବିପରୀତ ପାର୍ଶ୍ୱ ଟିକେ 6 ଲେଖିବା, ଏପଟରେ 3 ଲେଖିବା, ଏପଟରେ 9 ଲେଖିବା। ମଝିରେ ଗୋଟେ ବିନ୍ଦୁ ଦେଇଦେବା, ମଝିଆ ମଝି ଗୋଟେ ବିନ୍ଦୁ ଦେବା। ଏଠି 1 ଲେଖିବା, 2, ଏଠି 4, ଏଠି 5, 7, 8, 10, 11। ପ୍ରଶ୍ନ ଅନୁସାରେ ସମୟ କେତେ ଦେଇଛି? 11ଟା 15 ମିନିଟ୍ 30 ସେକେଣ୍ଡ। ତା ଅର୍ଥ ଆମର ଘଣ୍ଟା 11 ପାଖାପାଖି, 11ରୁ ଟିକେ ଆଗକୁ ରହିବ ଘଣ୍ଟା। ମିନିଟ୍ ଘଣ୍ଟା 15 ମାନେ 3 ଉପରେ ରହିବ ମିନିଟ୍ ଘଣ୍ଟା। କୋଉଠି ରହିବ? ମିନିଟ୍ ଘଣ୍ଟା 3 ଉପରେ ରହିବ। ଆଉ ସେକେଣ୍ଡ ଘଣ୍ଟା କୋଉଠି ରହିବ? ସେକେଣ୍ଡ ଘଣ୍ଟା 6 ଉପରେ ରହିବ। 11ଟା 15 ମିନିଟ୍ 30 ସେକେଣ୍ଡ। ଘ ପ୍ରଶ୍ନ, 3ଟି କ୍ରମିକ ସଂଖ୍ୟାର ଯୋଗଫଳ 30, ତେବେ ସଂଖ୍ୟା 3ଟି କେତେ? ଘ ନମ୍ବର ଉତ୍ତର, 3ଟି କ୍ରମିକ ସଂଖ୍ୟାର ଯୋଗଫଳ ହେଉଛି 30, ତେବେ ମଝି ସଂଖ୍ୟାଟି କ'ଣ କରିବା? 30ରେ 3 ହରିଦେବା। 30ରେ 3 ହରିଲେ କେତେ ଭାଗଫଳ? 10। ତେଣୁ ମଝି ସଂଖ୍ୟାଟି ଆମର 10 ବାହାରିଲା। 10ର ପୂର୍ବ ସଂଖ୍ୟା କ'ଣ କରିବା? 10ରୁ 1 ବିୟୋଗ କରିଦେବା, ସେ ହେଉଛି 9। ଇଏ ହେଉଛି ସାନ ସଂଖ୍ୟା ଏବଂ 10ର ପର ସଂଖ୍ୟା ହେଉଛି 10ରେ 1 ଯୋଗ କରିଦେବା, କେତେ ହେଲା? 11। ଅତଏବ ସଂଖ୍ୟା 3ଟି ହେଲେ 9, 10 ଓ 11। वन प्रश्न, आधार संख्या कहले कौन बुझ एवं 8 ର 7 को आधार साहाय्य आम गुणन करवा। आधार संख्या कहले कौन बुझ? 1 ର ଡାହାଣ ପଟେ ଶୂନ ଥିବା ସଂଖ୍ୟା को आधार संख्या कह जाए। जानते पिला माने 1 ର ଡାହାଣ ପଟରେ ଶୂନ ଥିବା ସଂଖ୍ୟା किए 10, 100, 1000, 10,000, 1 ଲକ୍ଷ, ये सब होला आधार विशिष्ट संख्या। एमिति मध्य कहि परिबा 10 बा 10 ର ଡାହାଣ ପଟେ ଶୂନ ଥିବା ସଂଖ୍ୟା को मध्य आधार संख्या कह जाए। उत्तर, आधार संख्या 1 ର ଡାହାଣ ପଟେ ଶୂନ ଥିବା ସଂଖ୍ୟା को आधार संख्या कह जाए। जेपरि 10 हो आधार विशिष्ट संख्या, 100, 1000, 10,000 एहीपरि संख्या गुड़िक हेले आधार विशिष्ट संख्या। वर्तमान पिला माने 8 को 7 द्वारा गुणिबा, आधार गुणन साहाय्य में गुणिबा। आधार गुणन, आधार साहाय्य गुणन, आधार साहाय्य में गुणन करवा। देख पिला माने आधार केते? आधार होची 10। आधार केते? आधार 10। 10 रु कौन कले 8 हबो? 10 रे मिसेले 8 हबो ना 10 रे फेडिले 8 हबो? मैं 10 रु फेडिले 10 रु केते वियोग कले 8 हबो? 10 रु 2 वियोग कले 8 हबो। एठी कौन लिखिबा? एठी 8 फेडाण 2। सही परि 10 रु केते वियोग कले 7 हबो? 10 रु 3 वियोग कले 7 हबो। सही परि लिखा 7 फेडाण 3। एबे कौन करिबा? 3 रु 2 गुणि दबा। 3 दुने केते? 3 दुने होची 6। ओब्लिक चिन्ह दबा। 8 रु 3 को वियोग करिबा, नहले 7 रु 2 को वियोग करिबा। 8 रु 3 वियोग कले केते हबो? 5 बा 7 रु 2 वियोग कले मध्ये 5। केते लिखिबा एठी? 5। ए संख्याटी केते हला? 56। तेणु 8 रे 7 को गुणिले आमर गुणफल होची 56। 54 प्रश्न, 31 दिन रु कम थिबा समस्त इंग्राजी मास गुड़िक लेख। 31 दिन रु कम थिबा इंग्राजी मास गुड़ किए किए? इंग्राजी मास होचंती फेब्रुआरी मास, एप्रिल मास, जून मास, सेप्टेम्बर और नवेम्बर मास। 6 नंबर उत्तर, 31 दिन रु कम थिबा इंग्राजी मास गुड़िक हेले फेब्रुआरी मास, एप्रिल, जून, सेप्टेम्बर और नवेम्बर। 6 नंबर प्रश्न, तुम घरे 2 लिटर 300 मिलीलीटर सोरिष तेल थिला। तुम बापा दुकान रु 3 लिटर 50 मिलीलीटर तेल
କିଣି ଆଣିଲେ। ଏବେ ତୁମ ଘରେ ମୋଟ କେତେ ପରିମାଣର ସୋରିଷ ତେଲ ହେଲା? ଦେଖ ପିଲାମାନେ, ପ୍ରଶ୍ନ ଦେଇଛି ତୁମ ଘରେ କେତେ ସୋରିଷ ତେଲ ଥିଲା? ତୁମ ଘରେ 2 ଲିଟର 300 ମିଲିଲିଟର ସୋରିଷ ତେଲ ଥିଲା। ବାପା ଦୋକାନରୁ 3 ଲିଟର 50 ମିଲିଲିଟର ତେଲ ଆଣିଲେ। ତେବେ ମୋଟ କେତେ ତେଲ ହେଲା? କ'ଣ କହିବା? 2 ଲିଟର 300 ମିଲିଲିଟରରେ 3 ଲିଟର 50 ମିଲିଲିଟର ଯୋଗ କରିଦେବା। 6 ନମ୍ବର ଉତ୍ତର, ତୁମ ଘରେ ସୋରିଷ ତେଲ ଥିଲା ସମାନ 2 ଲିଟର 300 ମିଲିଲିଟର। ତୁମ ବାପା ଦୋକାନରୁ ତେଲ କିଣି ଆଣିଲେ କେତେ? 3 ଲିଟର 50 ମିଲି। ତେବେ ତୁମ ଘରେ ମୋଟ ସୋରିଷ ତେଲ ହେଲା, କ'ଣ କରିବା? 2 ଲିଟର 300 ମିଲିରେ 3 ଲିଟର 50 ମିଲି ଆମେ ଯୋଗ କରିଦେବା। କେତେ ହେଲା? 0ର 0 ଯୋଗ କଲେ 0, 0ରେ 5 ଯୋଗ କଲେ 5, 3 3ଟି ଓହ୍ଲେଇ ପଡ଼ିଲା। ଏଠି କେତେ? 3ର 2 ଯୋଗ କଲେ 5, କେତେ ହେଲା? 5 ଲିଟର 350 ମିଲି। ଅତଏବ ତୁମ ଘରେ ମୋଟ 5 ଲିଟର 350 ମିଲି ସୋରିଷ ତେଲ ହେଲା। ଜନ ପ୍ରଶ୍ନ, ଗୋଟିଏ ବାଉଁଶର ଲମ୍ବ 9 ମିଟର, ଏଥିରୁ 4 ମିଟର 40 ସେଣ୍ଟିମିଟର ଅଂଶ ଧଳା ରଙ୍ଗ ଦିଆଯାଇଛି। ଅବଶିଷ୍ଟ କେତେ ଅଂଶ ରଙ୍ଗ ଦିଆଯାଇ ନାହିଁ? କ'ଣ କରିବା? ବାଉଁଶ ରଙ୍ଗ ହେଉଛି କେତେ? 9 ମିଟର, ସେଥିରୁ କେତେ ରଙ୍ଗ ଦିଆହେଇଛି? 4 ମିଟର 40 ସେଣ୍ଟିମିଟର। ଅବଶିଷ୍ଟ କେତେ ରଙ୍ଗ ଦିଆଯାଇନି? କ'ଣ କରିବା? 9 ମିଟରରୁ 4 ମିଟର 40 ସେମି ବିୟୋଗ କରିଦେବା। ଜନର ଉତ୍ତର, ଗୋଟିଏ ବାଉଁଶର ଲମ୍ବ 9 ମିଟର ବା 900 ସେଣ୍ଟିମିଟର। ଆମେ ଜାଣିଛନ୍ତି ପିଲାମାନେ 1 ମିଟର ହେଉଛି 100 ସେଣ୍ଟିମିଟର। 9 ମିଟର କେତେ ସେଣ୍ଟିମିଟର ହେବ? 100 ଗୁଣନ 9 ସମାନ 900 ସେଣ୍ଟିମିଟର। ତହିଁରୁ ଧଳା ରଙ୍ଗ ଦିଆଯାଇଥିବା ଅଂଶ ହେଉଛି 4 ମିଟର 40 ସେଣ୍ଟିମିଟର। ଆମେ ଜାଣିଛନ୍ତି 4 ମିଟର 40 ସେଣ୍ଟିମିଟର ଯେ 440 ସେଣ୍ଟିମିଟର। 1 ମିଟର ହେଉଛି କେତେ? 100 ସେଣ୍ଟିମିଟର। 4 ମିଟର ହେଉଛି 100 ଗୁଣନ 4 ସମାନ କେତେ? 400 ସେଣ୍ଟିମିଟର। ତେଣୁ 4 ମିଟର 40 ସେମି ଯେ 400 ସେଣ୍ଟିମିଟର ଯୁକ୍ତ 40 ସେଣ୍ଟିମିଟର ମିଶିଲେ କେତେ ହେଲା? 440 ସେଣ୍ଟିମିଟର। ତେବେ ବାଉଁଶରେ ରଙ୍ଗ ଦିଆଯାଇନଥିବା ଅଂଶ କ'ଣ କରିବା? 900 ସେଣ୍ଟିମିଟରରୁ 440 ସେଣ୍ଟିମିଟରକୁ ବିୟୋଗ କରିଦେବା। କେତେ ହେଲା? 0ରୁ 0 ବିୟୋଗ କଲେ 0, 0ରୁ 4 ବିୟୋଗ କରିହେବନି, 1 10 ସ୍ଥାନ ହେଲା 10, 10ରୁ 4 ବିୟୋଗ କଲେ 6, ଏଠି କେତେ ଅଛି? 8, 8ରୁ 4 ବିୟୋଗ କଲେ 4, କେତେ ହେଲା? 460 ସେଣ୍ଟିମିଟର ବା 4 ମିଟର 60 ସେଣ୍ଟିମିଟର। ଅତଏବ ବାଉଁଶରେ 4 ମି 60 ସେମି ଅଂଶ ରଙ୍ଗ ଦିଆଯାଇ ନାହିଁ।